ཐུགས་རྗེ་ཆེ། ཇུ་ལེ་ང་མེ། ཇུ་ལེ་ཇུ་ལེ། ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་ཚིག་རྣམ་རྒྱལ། སྔོན་ལ་གནས་ཚུལ་ཁག་ཅིག་གུན། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་ནི་དེ་རིང་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དེ་རྫོང་ངི་ཀེ་པེགས་བ་ཇེཊ་ཏི་འཆར་གཞི་ཆེན་མོ་ཀུན་SDPནང་ང་བསྒྱུར་ཅེས་སི་ལས་སེར་ཀུན་ལ་གཟིགས་ས་མཛད་དེ་ནོག། ཐོ་རེ་གཟའ་ཉི་མའི་ཞག་ག་ཀར་གིལ་ལི་ཌིས་ཊིག་སྨན་ཁང་བོ་ཀུར་པ་ཐང་ངི་ཀ་གསར་བཞེངས་མཛད་དེ་ཡོད་མཁན་སྨན་ཁང་སོ་མའི་ནང་སྤོ་ཅེས་ཨིན་ནོག། ཡང་ལ་དྭགས་དབུས་གཞུང་མངའ་སྡེའི་ཚུགས་ཞག་གི་ལོ་སྟོན་གསུམ་པ་མདུན་བསུས་ཏེ་ཐོ་རེ་UT ལ་དྭགས་དང་ཀ་ཤི་མིར་ཊིམ་གཉིས་ཀའི་བར་ལ་ཕུཊ་བོལ་འགྲན་བསྡུར་ཞིག་རྩེ་ཅེས་ཨིན་ནོག། གཟིགས་སང་ད་གནས་ཚུལ་ཀུན་ཞིབ་གསལ་བཏང་ངེན་པོ། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་དེ་རིང་གླེ་ནང་ང་སི་ཊྲིཊ་ཝེན་ཌར་སི་གནས་སའི་དོན་རྩ་ནའོ་ཤ་རེ་ཁོ་རེ་གནས་ས་བདེ་མོ་ཅོ་ཅེས་དང་སའི་ཡོག་ནེ་ཏར་རན་ཅེས་སི་ལས་སེར་ཀུན་དང་འབྲེལ་ཏེ་བསྐྱར་ཞིབ་ཚོགས་པ་ཞིག་འབོད་ད་མཛད་དོག། ཨི་ཏུས་སྡེ་དཔོན་ནི་PDT དང་PHE ལས་ཁུངས་ཀུན་ལ་སར་ཝིས་ལའིན་དང་ཀེ་བི་ལིང་པོའིནཊས་ཀུན་རྒྱལ་ལ་ཅོ་ཅེས་སི་ཕི་ཡ་ལས་སེར་ཀུན་ལ་བསྐྱར་ཞིབ་སྐྱར་ནེ་གཟིགས་ཤེས་ལ་བཀའ་སལ་ཏོག། གཞན་ཡང་ཚོགས་པ་ཞིག་གི་སྐབས་སྡེ་དཔོན་ནི་རྫོང་ངི་ལྡན་ནི་ཌིས་ཊིག་ཀེ་པེགས་བ་ཇེཊ་ཏི་ནང་ལོགས་ཀ་ལས་སེར་ཀུན་SDPནང་ང་སྤོ་ཅེས་དང་འབྲེལ་ཏེ་བསྐྱར་ཞིབ་མཛད་དེ་ནོག། ཀར་གིལ་ལི་ཁམས་བདེ་ལས་ཁུངས་སི་ཕྱོགས་ནེ་འབྱོར་མཁན་ནི་གསར་སྤེལ་ཡི་གེ་ཞིག་ནང་བཞིན་ཐོ་རེ་གཟའ་ཉི་མའི་ཞག་ག་ཀར་གིལ་ལི་རྫོང་ངི་སྨན་ཁང་རྙིང་པ་བོ་ཀུར་པ་ཐང་ངི་མལ་ས་300ཅན་ནི་སྨན་ཁང་སོ་མའི་ནང་སྤོ་ཅེས་ཨིན་ནོག། ཏེ་ཕི་ཡ་ཐོ་རེ་སྨན་ཁང་རྙིང་པའི་ནང་ང་མིག་དང་སོའི་OPD། CT སྐེན། ཌའི་ལི་སིས་དང་DEIC ཞབས་ཏོག་ཀུན་མན་པ་གཞན་OPD ཚང་མ་བཅུག་སྟེ་བོར་ཅེས་ཨིན་ནོག། ཡང་ཐོ་རེ་ཉི་མའི་ཆུ་ཚོད་2ནེ་ཕར་ལ་ཀུར་པ་ཐང་ངི་ཀ་སྨན་ཁང་སོ་མ་ཆ་ཚང་ལས་སེར་རི་ནང་ཁྱོང་ཅེས་ཨིན་ནོག། གཙོ་གཞུང་ངི་ཁམས་བདེ་དང་ནང་ཚང་ཕན་བདེ་བློན་ཁུངས་སི་སེན་ཊྲལ་པུལ་ཀོ་ཊའི་ནང་ནེ་UT ལ་དྭགས་ཀྱི་ཕི་ཡ་MBBS དང་BDS སི་གོ་གནས་བརྒྱད་སལ་ཅེས་སི་ཁྱབ་བསྒྲགས་མཛད་དེ་ནོག། ཨི་བོ་ནང་བཞིན་གཞུང་ངི་ཕྱོགས་ནེ་ལྡི་ལི། ཨུ་ཏར་པར་དེཤ། ཆ་ཏིས་གར། ཇར་ཁན་དང་མ་དྷྱ་པར་དེཤ་སི་གོ་ཝར་མེནཊ་ཌིག་རི་ཀོ་ལེཇ་ཀུན་ནི་ནང་ང་ལ་དྭགས་དབུས་གཞུང་མངའ་སྡེའི་ཕི་ཡ་གོ་གནས་བརྒྱད་སལ་ཏེ་ནོག། ལ་དྭགས་རང་སྐྱོང་ཚོགས་པ་གླེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་ཨི་གོ་གནས་ཀུན་ནི་ཁྱབ་བསྒྲགས་མཛད་ཅེས་པོ་སྲིད་བློན་ན་རེན་དྲ་མོ་དི། ནང་བློན་ཨ་མིད་ཤཱ་དང་ཁམས་བདེ་བློན་པོ་ཀུན་ལ་ཐུགས་རྗེ་ཆེ་ཞུས་ཏེ་ནོག། གཙོ་གཞུང་ངི་ཤེས་རིག་གི་བློན་པོ་མི་ནཱག་ཤི་ལེ་ཁི་དང་ལྡེ་ར་ལྡུན་ནི་ནང་དབུས་གཞུང་ནང་པའི་རིག་གནས་གཙུག་ལག་སློབ་གཉེར་ཁང་དང་ཨེ་ཕི་ལི་ཨེ་ཊེཌ་སོང་སྟེ་ཡོད་མཁན་འབྲི་གུང་བཀའ་བརྒྱུད་རྡོ་རྗེ་དབྱིངས་དགོན་པའི་འགོ་འཛུགས་རྟེན་འབྲེལ་མཛད་དེ་ནོག། ཨི་ཏུས་འཛོམས་རག་མེ་ཐུས་མི་འཇམ་དབྱངས་ཚེ་རིང་རྣམ་རྒྱལ། རང་སྐྱོང་ཚོགས་པ་གླེའི་ནང་ང་ནོ་མི་ནེ་ཊེཌ་སྤྱི་འཐུས་རྒན་དཀོན་མཆོག་ཚེ་འཕེལ་དང་བོད་པའི་སྲིད་སྐྱོང་སྤེན་པ་ཚེ་རིང་ཀུན་བཞུགས་ཏེ་ཡོད་དེ་ནོག། ཨི་ཏུས་གཙོ་གཞུང་ངི་བློན་པོའི་མཛད་སྒོ་གསུང་བཤད་སལ་ལིན་ཅིག་རྒྱ་གར་ཤེས་རིག་ཕྱུག་པོ་ཅན་ནི་ཡུལ་ཞིག་ཨིན་ནོག། ཡང་སངས་རྒྱས་བཅོམ་ལྡན་འདས་སི་གསུང་ང་མཛད་དེ་ཡོད་མཁན་ལམ་བཟང་ཀུན་འཛམ་གླིང་གང་པོའི་མི་རིགས་ཡོངས་ལ་མཐུན་པའི་ལམ་བཟང་ཞིག་ཨིན་ནོག་མོལ་ཏོག། ཡང་ཁོང་ངི་ཨི་སློབ་གྲྭའི་ཕི་ཡ་དུས་རྒྱུན་རོགས་འབྲེལ་མཛད་དིན་བཞུགས་ཤེས་སི་བློ་ཁེལ་སལ་ཏེ་ཨིན་ནོག། ཨི་ན་དུས་ལ་MP འཇམ་དབྱངས་ཚེ་རིང་རྣམ་རྒྱལ་ལི་འབྲི་གུང་བཀའ་བརྒྱུད་ཨིན་སི་ཊི་ཊིའུཊ་ལ་CIBS དང་ཨེ་ཕི་ལི་ཨེཊ་མཛད་ཅེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཡང་གཙོ་གཞུང་ངི་བློན་པོ་གཞན་CIBS དང་འབྲེལ་མ་ཆ་ཡོད་མཁན་དགོན་པའི་སློབ་གྲྭ་ཁང་ཀུན་ནང་CIBS དང་ཨེ་ཕི་ལི་ཨེཊ་མཛད་ཅེས་ལ་ཞུ་བ་ཕུལ་ཏེ་ནོག། ཡང་ཨི་ན་དུས་ལ་སྲིད་སྐྱོང་སྤེན་པ་ཚེ་རིང་དང་སྤྱི་འཐུས་རྒན་དཀོན་མཆོག་ཚེ་འཕེལ་ཀུན་ཡང་གསུང་བཤད་སལ་ཏེ་ནོག། ཀར་གིལ་ལི་རྫོང་དཔོན་གཞོན་པ་གུ་ལམ་མོ་ཧི་དིན་ནི་དབུ་བཞུགས་སི་ནང་ང་དེ་རིང་ཚོགས་པ་ཞིག་འབོད་ད་མཛད་དེ་ཨིན་ན་ཟླའི་ཚེས་31གི་ཞག་རྫོང་ངི་ནང་ང་དབུས་གཞུང་མངའ་སྡེའི་ཚུགས་ཞག་རྩི་ཅེས་དང་འབྲེལ་ཏེ་གྲ་སྒྲིག་ཀུན་ནི་སྐོར་ལ་གྲོས་བསྡུར་མཛད་དེ་ནོག། ཡང་ལས་ཁུངས་སོ་སོའ་རང་རང་ངི་ལས་ཁག་ཀུན་བགོས་ཏེ་སལ་ཏེ་ནོག། वो वैसे भी शिफ्टिंग नहीं हुई थी, तो उस दिन 30 को वैसे भी वो लोग 2 तारीख से वहाँ ཁྲི་པ་བཀྲ་ཤིས་རྒྱལ་མཚན་ཁ་ཆུའི་དབུ་བཞུགས་སི་ནང་ང་སྡེའི་ཨེག་ཛི་ཀེ་ཊིབ་འཐུས་མི་ཀུན་མན་ཌལ་སོ་སོའི་ཁྲི་པ་ཀུན་དང་ཡན་ལག་སོ་སོའི་འཐུས་མི་ཀུན་ནི་ཚོགས་པ་ཞིག་ཚོགས་ཏེ་UT ཚུགས་ཞག་རྩི་ཅེས་དང་སྡེ་མང་ང་བརྟན་པོ་མཛད་ཅེས་སི་སྐོར་ལ་གྲོས་བསྡུར་མཛད་དེ་ཨིན་ནོག། ཀར་གིལ་རྫོང་ངི་SSRB རེ་ལྟོས་པ་གུན་ནི་ཞུ་བ་ཕུལ་ཁན་བོའི་ལྡན་ནི་ཀ་KSSRB ཁྲི་པའི་རེ་ལྟོས་པ་གུན་ནི་སྙན་ཞུའི་ཕིས་པོ་150ཉུང་ངུན་ཅོ་ཁན་ནི་སྐོར་ལ་ཤད་ཟ། अब फीस रखने का कारण ये होता है, because DSRB एक इंडिपेंडेंट बॉडी है, तो इसको अलग से कोई फंडिंग आती नहीं गवर्नमेंट को। फॉर एग्जांपल, अगर हमें question paper print करने हैं, बाहर से OMR sheets लानी है या क्वेश्चन सेटर्स को पैसे देने हैं, इन्विजिलेटर्स को कुछ ऑनरेरियम देना है या फिर हमें मशीनरी इक्विपमेंट चाहिए उसको स्कैन करने के लिए और बाकी सारी चीज़ें जो एंसिलरी होती है किसी भी एग्जाम को लेने को लेके, तो उसके लिए अलग से कोई सेपरेट बजट नहीं आता है। तो जो फीस हम कलेक्ट करते हैं स्टूडेंट से, कैंडिडेट से, वही फीस हम इन सारी चीज़ों में यूटिलाइज करते हैं। हमने जो फीस नोटिफाई की थी उसमें 50% रिडक्शन करे। तो जो ओपन मेरिट की 500 की फीस थी वो हम 250 रुपये करेंगे और जो हमारी कैटेगरी की 400 की फीस हमने रखी थी वो हम 200 रुपये कर रहे हैं। बट होपफुली ये फीस जो हम कलेक्ट कर रहे हैं वो ट्रांसपेरेंटली एग्जाम लेने में हमें मदद करे, बिकॉज हम एक कुशन लेके चल रहे थे कि अगर कुछ बाद में हम अगर CBT mode पे करना है या और कुछ करना है तो हमारे पास थोड़ा सा chunk of balance रहना चाहिए। बट फिर भी स्टूडेंट की रिक्वेस्ट को देखते हुए और चूंकि आने वाले समय में हम और भी पोस्ट एडवर्टीज करने वाले हैं, तो हो सकता है कैंडिडेट दो, तीन, चार पोस्ट एडवर्टीज करे, तो उसलिए हम उसको ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་ཟངས་དཀར་རི་དོན་ཚན་ནི་སྐོར་རི་འཛིན་སྐྱོང་ཕུན་ཚོགས་བཀྲ་ཤིས་དེ་རིང་ཟངས་དཀར་རི་པི་བི་ཏིང་ངི་ནང་ཨའིས་སྐེ་ཊིང་རིང་གསར་བཞེངས་མཛད་དེན་ཡོད་མཁན་ནི་ལས་ཚེར་གུན་ནི་གཟིགས་རྟོག་ལེན་ན་མཛད་དེ་ནོག། ཨི་ཏུས་ཁོང་ངི་འབྲེལ་ཡོད་ཁག་ཁུར་པ་གུན་ལ་ཨའིས་སྐེ་ཊིང་ངི་རིང་གི་ལག་ལུས་སི་ལས་ཚེར་གུན་ངེས་ཐུབ་རྩལ་ཡང་ལས་ཁག་གི་ཀ་མི་ཤི་ནར་སེ་ཀེ་ཊ་རི་ལབ་སྟོན་མཛད་མཁན་ནང་བཞིན་ཏུས་སི་ཀ་སྒྲུབ་བཅུག་དགོས་མོལ་ཏོག། ཨི་རིང་PWD བརྒྱུད་དེ་སྒོར་འབུམ་75འི་འགྲོ་སོང་ཀ་གསར་བཞེངས་མཛད་དེ་ཨིན་ནོག། ཨི་ན་ཏུས་ལ་འཛིན་སྐྱོང་ངི་ཀིཤ་ར་སྒམ་ཡུལ་ལི་ནང་ང་མལ་ཊི་པར་པས་ཧོལ་གསར་བཞེངས་མཛད་དེ་ཡོད་མཁན་ནི་ལས་ཚེར་གུན་ཡང་ལྟ་རྟོག་ཚད་ལེན་མཛད་དེ་ནོག། ཀ་ས་ད་ཨི་ཀ་པར་སེང་ཅིག་པོ་རེ། རོ་ཡལ་ཨེགས་པློ་རར་སི་ཕྱོགས་ནེ་རྒྱ་གར་རི་ནང་པའི་གནས་ཆེན་སངས་རྒྱས་བཅོམ་ལྡན་འདས་སི་གནས་ཆེན་བརྒྱད་ལྷོ་ཕྱོགས་སི་སེ་ར་འབྲས་སྤུངས་བོམ་བེ་གྲུབ་ཐོབ་80 ཨ་ཇན་ཏ་ཨེ་ལོ་ར་ཧེ་དྲ་བཱད་དི་གནས་ལྷོ་ཕྱོགས་སི་འབྲས་སྤུངས་མཆོད་རྟེན་ལ་ན་བབས་པའི་གནས་སི་ཀིམ་བྷུ་ཊཱན་དང་ནེ་པཱལ་ལི་གནས་མཇལ་ལ་ཁྱེར་ཅེས་ཨིན་ནོག། ཐུགས་འདོད་ཡོད་མཁན་གནས་མཇལ་པ་གུན་ནི་ལེ་མེན་མར་ཀེ་ཊི་དུན་ནེ་ཊེག་སི་ཡུ་ནི་ཡན་ནི་དུན་ལ་ཡོད་མཁན་རོ་ཡལ་བའིཊས་ཨེན་ཌ་ཊ੍ರೀཊས་ཨའི་བེགས་ཀོམ་པླེགས་ཡ་ལེ་མེན་མར་ཀེ་ཊི་སི་ཊེཊ་བེངཀ་ཨོཕ་ཨིན་ཌི་ཡའི་དུན་ལ་ཡོད་མཁན་LB ཀོམ་པླེགས་སི་རོ་ཡལ་ཨེགས་པློ་རར་སི་ཡིག་ཚང་ནེ་ཐོབ་རྒྱུ་ས། ལ་དྭགས་དབུས་གཞུང་མངའ་སྡེ་དང་ཁྱོག་ཐོང་གུན་ནི་ཕན་བདེ་དང་རྩལ་ཡང་ལས་ཁུངས་སི་ཕྱི་ཟླ་ཨོག་ཊོ་བར་རི་ཚེས་30ཞག་ག་ལ་དྭགས་དབུས་གཞུང་མངའ་སྡེ་ཚུགས་ཞག་དང་འབྲེལ་ཏེ་ཕུཊ་བོལ་འགྲན་བསྡུར་FC1 ཀ་ཤི་མིར་དང་ལ་དྭགས་སི་ཊིམ་མི་བར་ལ་ཨོ་པན་སི་ཊེ་ཌི་ཡམ་སྤི་ཏུག་གི་ཀ་ཉི་མའི་ཆུ་ཚོད་2ནེ་ཕར་ལ་ཆ་ཅེས་ཨིན་ནོག། རི་ཛརབ་བེངཀ་ཨོཕ་ཨིན་ཌི་ཡའི་རྒྱལ་ཁབ་བི་ལྡན་ནི་ཀ་ཧ་གོའི་ལས་འགུལ་ཅིག RBI कहता है जानकार बनिए, सतर्क रहिए। བེངཀ་ཚང་མས་ཕྱི་ཟླ་ནོ་བེམ་བར་རི་ཚེས་1ནེ་ཚེས་30བར་ལ་ལ་དྭགས་དབུས་གཞུང་མངའ་སྡེ་ལེ་དང་ཀར་གིལ་རྫོང་ངི་སྒམ་ཡུལ་ཚང་མའི་ནང་ང་ཧ་གོའི་ལས་འགུལ་ཅིག་སྲུལ་ཅེས་ཨིན་ནོག། མི་མང་ཀུན་རང་རང་ངི་སྒམ་ཡུལ་ལི་ནང་ང་ཧ་གོའི་ལས་འགུལ་སྲུལ་དུས་ཀར་མེད་ཐུགས་ས་མཛད་ཞུ་དུག། སྐྱབས་རྗེ་ཁྲིག་སེ་རིན་པོ་ཆེ་མཆོག་གི་ཐུགས་སྨོན་དང་དབུ་ཁྲིད་དེ་ནང་ང་བདག་མེད་སེམས་ཅན་ཀུན་བོར་ཅེས་ལ་གཙོ་གནས་གསར་བཞེངས་མཛད་དེ་འཇིག་བཏང་ནོག། འི་གཙོ་གནས་པོ་ཆ་ཚང་འགྲུབ་བཅུག་ཅེས་ལ་དངུལ་རོགས་བསྡུ་ཅེས་ལ་ཕྱི་ཟླ་ཨོག་ཊོ་བར་རི་ཚེས་30ཞག་ག་Chamba Stray Animal Shelter and Care Center ཁྲིག་སེ་ཕྱོགས་ནེ་མིའུ་ཟི་ཀལ་ཀོན་སརཊ་ཅིག་གི་གྲ་སྒྲིག་མཛད་ཅེས་ཨིན་ནོག། འི་ནང་ང་སྐད་གྲགས་ཅན་Tibetan Institute of Performing Arts ཊི་པའི་ཕྱོགས་ནེ་གར་རྩེ་གླུ་དབྱངས། ལ་དྭགས་སི་ནང་ང་བེནཌ་དང་ཨར་ཊིསྚ་གླུ་དབྱངས་ལ་མཁས་པ་ཀུན་ནི་ཕྱོགས་ནེ་གར་རྩེ་གླུ་དབྱངས་སི་སྒྲིག་རིམ་རྒྱས་པ་ཅིག་གྲ་སྒྲིག་མཛད་ཅེས་ཨིན་ནོག། འི་མིའུ་ཟི་ཀལ་ཀོན་སརཊ་ཏི་ནང་ང་སུ་ཚང་མ་ཐུགས་ས་མཛད། ཞག་དང་དུས་བརྗེད་ད་མ་མཛད། ཕྱི་ཟླ་ཨོག་ཊོ་བར་རི་ཚེས་30NDS སི་ཊེ་ཌི་ཡམ་མི་ཀ་ཕི་ཏོག་གི་ཆུ་ཚོད་5ནེ་8འི་བར་ལ་གྲ་སྒྲིག་མཛད་ཅེས་ཨིན་ནོག། NHPC གྲ་སྒྲིག་གི་ཀ་Bureau of Energy Efficiency གློག་ཤུགས་སི་ཕྱོགས་ནེ་ཨེ་ནར་ཇི་ཀོན་ཛར་ཝེ་ཤན་ནི་ཀ་རྒྱལ་ཁ་གི་ལྡན་ནི་ཀ་རིན་མེད་འགྲན་བསྡུར་ཁག་གཉིས་སི་A དང་B ནང་ང་ཆ་ཅེས་ཨིན་ནོག། A ཁག་གི་ནང་ང་འཛིན་གྲྭ་5པ་6པ་དང་འཛིན་གྲྭ་7པ། ཁག་B ནང་ང་འཛིན་གྲྭ་8པ་9པ་དང་འཛིན་གྲྭ་10པ། ཡང་དབུས་གཞུང་མངའ་སྡེ་ཀུན་ནི་གསོལ་རས་ཨང་དང་པོ་བིང་མཁན་ལ་50000། ཨང་གཉིས་པ་30000། ཨང་གསུམ་པ་20000 དང་ཨེ་པྲི་སི་ཨེ་ཤན་གསོལ་རས་སློབ་ཕྲུག་10འ་7500། ཡང་རྒྱལ་ཁ་གི་ལྡན་ནི་ཀ་གསོལ་རས་ཀུན་ཨང་དང་པོ་བིང་མཁན་ལ་100000། ཨང་གཉིས་པ་50000། ཨང་གསུམ་པ་30000 དང་ཨེ་པྲི་སི་ཨེ་ཤན་གསོལ་རས་སློབ་ཕྲུག་10འ་15000 15 གསོལ་རས་སལ་ཅེས་ཨིན་ནོག། འི་འགྲན་བསྡུར་བོ་སློབ་གྲྭ་དབུས་གཞུང་མངའ་སྡེ་དང་རྒྱལ་ཁ་གི་ལྡན་ནི་ཀ་ཆ་ཅེས་ཨིན་ནོག། སློབ་གྲྭ་ཀུན་ནི་ནང་ང་རིན་མེད་འགྲན་བསྡུར་རི་གྲ་སྒྲིག་བཅོས་ཏེ་ཁག་གཉིས་ཀའི་ནང་ནེ་རྒྱལ་ཅོས་སློབ་ཕྲུག་གཉིས་གཉིས་ལ་དབུས་གཞུང་མངའ་སྡེ་ལྡན་ནི་འགྲན་བསྡུར་རི་ནང་ང་ཁག་ལེན་ཉན་ཅེས་ཨིན་ནོག། རིན་མེད་འགྲན་བསྡུར་རི་ནང་ང་ཁག་ལེན་འདོད་ཡོད་མཁན་ཀུན་ནི་རེ་ཇིས་ཊ੍ރེ་ཤན་ཕྱི་ཟླ་ཨོག་ཊོ་བར་རི་ཚེས་31ཚུག་པ་www.bee-studentsaward.in ནི་ཀ་མཛད་དགོས། ཞིབ་གསལ་ལི་ཕིའ་ནོ་རུལ་དཔོན་པོ་ཝེང་ཀ་ཊ་དཱ་མི་ན་དང་མཉམ་པོ་མོ་བཱའིལ་ནམ་བར་8794554365 འི་ཀ་འབྲེལ་མཛད། ཅིན་མེ་བོར་ཌིང་སྐུལ། སྐྱིད་ཉམས་ཅན་ནི་གནས་ས་ས་ཤིང་མེན་ཏོག་མང་པོ་ཡོད་མཁན་ས་ཀྱད་ཨེ་ཀར་11ཅན་ནི་གནས་ས་སོ་ལོན་ཧི་མ་ཅལ་པར་དེ་ཤི་ནང་ང་འི་སློབ་གྲྭ་ཡོད་དེ་ནོག། སློབ་གྲྭའི་ནང་ང་སློབ་ཕྲུག་ཀུན་ལ་ཚད་ལྡན་ནི་ཡོན་ཏན་བཟོ་ཐབས་སོ་མ་དང་མཉམ་པོ་སློབ་གྲྭའི་ལྡན་ནི་བཟོ་ཚད་ལྡན་ཅན་ནི་དགེ་རྒན། སློབ་གྲྭའི་ནང་ང་དེབ་སྣ་ཚོགས་ཅན་ནི་དཔེ་མཛོད་ཁང་ཆེན་མོ། སློབ་ཕྲུག་ཀུན་ལ་རྩལ་ཡངས་སི་སྒྲིག་རིམ་སྣ་ཚོགས་ཤིག་ཀ་ཁྲོ་ཀྲི་ཀེཊ། བཱས་ཀེཊ་བོལ། བོ་ལི་བོལ། ཕུཊ་བོལ། ལོང་ཊེ་ནིས། བེཌ་མིན་ཊོན། ཊེ་བལ་ཊེ་ནིས། ཡོ་ག། བུ་ཚ་དང་བུ་མོའི་ཕིའ་ཞབས་ཏོག་རྒྱལ་ལ་དང་མཉམ་པོ་ཧོས་ཊེལ་ལི་གྲ་སྒྲིག་ཡོད་དེ་ནོག། Traditional Archery Society of Ladakh དང་རྫོང་ངི་ཁྱོག་ཐོང་གུན་ནི་ཕན་བདེ་དང་རྩལ་ཡངས་ལས་ཁུངས་གཉིས་ཀའི་ཟུང་འབྲེལ་ལ་དེ་རིང་གླེ་ནང་ང་CC Cup Archery Tournament ཐེངས་བདུན་པ་གྲ་སྒྲིག་མཛད་དེ་ནོག། འི་ཏུས་སྡེ་དཔོན་བཀྲ་ཤིས་རྒྱལ་མཚན་སྐུ་ནོར་གཙོ་དང་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། CC Cup Archery Tournament ཐེངས་བདུན་པའི་ཊོ་ཕི་ Traditional Archery Society ལེན་ཏེ་ནོག། ཡང་ཨང་གཉིས་པའི་ཀ་ལྡུམ་ར་ཡར་མ་མདའ་རྩལ་ཚོགས་པ་དང་ཨང་གསུམ་པའི་ཀ་ཉེ་མོ་མདའ་རྩལ་ཚོགས་པ་གུན་ལུས་ཏེ་ནོག། Traditional Archery Society གཉིས་ཀའི་ཕྱོགས་ནེ་ཏེ་ནེ་ཁོང་ང་ཐུགས་རྗེ་ཆེ། ཏེ་ནེ་མ་སི་ནི་ཡར་ཏེ་ནེ་མ་སྤུ་ན་སྟོན་ཁན་ནི་ཏེ་ནེ་མདའ་རྩལ་ལ་མཁས་པ་ཞིག་ཏེ་ནེ་ཁོང་བཞུགས་ཏེ་འདུག། ཏེ་ནེ་ཁོང་གི་ཀ་སྐྱོད་ཞུ། ཏེ་ནེ་ཐུགས་རྗེ། ཏེ་ནེ་སྟོང་གཅིག་ཏེ་ནེ་ང་ཏང་ཨི་ཀ་ཅེག་ཅིག་ཡོད་ཏེ་ནོག་ཞུ། ཏེ་ནེ་ང་ཏང་ Department of Youth and Sports ང་ཏང་ཝིནར་སེ་ཏེ་ནེ་ང་ཏང་ཊོ་ཕི་ཞིག་དང་མཉམ་པོ་20000་ཏེ་ནེ་ཉེ་ཞ་ཨི་ཀ་ང་ཏང་ཅེག་ཅིག་ཏེ་ནེ་དེ་རིང་ང་ཏང་སྐུ་མགྲོན་གཙོ་སྐུ་ཞབས་ཨེཌ་ཝོ་ཀེཊ་བཀྲ་ཤིས་རྒྱལ་མཚན་ལེ་ཕྱག་ནེ་ཏེ་ནེ་ཉེ་ཞ་སང་། ང་ཏང་ཡོང་ཅེས་ཆ་ནེ་དུས་སུ་ནི་ནང་ང་ང་ཏང་ལ་ཨིན་ཊྲེ་ཌི་ཤ་ནལ་ཨར་ཅི་རི་ང་ཏང་ལོ་ཀལ་ཅིག་ཏང་ང་ཏི་ཤེས་རིག་གི་ཁག་ཙོགས་ལ་ང་ཏང་སྟོང་མི་ཤུགས་ཆེ་མཉམ་པོ་མཉམ་པོ་མང་ཉུང་ཏེ་ནང་ཁུ་བའི་སྟོང་རྒྱུ་ཆ་རིག་ཡོང་ན་ཏེའོ་ནང་ང་ཏང་ནམ་སྟེ་ཏེ་ནེ་ཡང་ཨར་ཅི་རི་བའི་ནང་ང་ཏེ་སང་མང་ང་གོ་ཨ་ཀ་ཟུག་གི་མིང་ཉིན་ཅེས་ཙོགས་ཤིག་འདུག་ཟེར་ཁན་བོ་སི་རིབ་ང་ཏང་། ལ་དྭགས་རང་སྐྱོང་ཚོགས་པའི་ནང་མི་མཐུན་པའི་སྡེ་འགོ་སྐྱོང་ཚེ་རིང་རྣམ་རྒྱལ་ལེ་དང་རང་སྐྱོང་ཚོགས་པ་ལེ་སྡེ་དཔོན་བཀྲ་ཤིས་རྒྱལ་མཚན་ནི་མཚན་ནི་ཀ་སྤ་སྤེ་ཞུ་ཤོག་ཅིག་ཕུལ་ཏེ་ཨིན་ནོག། ཀ་བོའི་ནང་ལ་དྭགས་སི་ས་ཀྱད་ལས་སྣ་ཚོང་དང་ཁོར་ཡུག་སྲུང་སྐྱོབ་མཛད་ཅེས་ལ་ལ་དྭགས་སྤོ་སིག་ཤེ་ཌིའུལ་ལི་ནང་ལོགས་ཀ་ཆུད་དགོས་ཤེས་ཁག་ཅན་ཨིན་ཁན་ནི་སྐོར་ལ་ཤད་ད་མཛད་དེ་ཅིག་ཡོང་ཅེས་ཅན་ནི་ཇེ་ནེ་རལ་ཀའུན་སིལ་ལི་ཚོགས་པའི་ནང་ང་ཨི་སྤ་སྤེ་ཀ་གྲོས་བསྡུར་མཛད་དེ་ནང་ང་སལ་ཅེས་ལ་ཞུ་བ་ཕུལ་ཏེ་ནོག། ཐོ་རེ་སྤི་ཏུག་གི་ཨོ་པན་སི་ཊེ་ཌི་ཡམ་མི་ཀ་UT་ལ་དྭགས་དང་FC1་ཀ་ཤི་མིར་གཉིས་ཀའི་བར་ལ་ཕུཊ་བོལ་འགྲན་བསྡུར་ཞིག་ཆ་ཅེས་ཨིན་ནོག། ཨི་འགྲན་བསྡུར་བོ་ལ་དྭགས་ལ་དབུས་གཞུང་མངའ་སྡེའི་ཚད་ཐོབ་སྟེ་ལོ་སྟོན་གསུམ་པའི་ཁག་ཞིག་གི་ཚུལ་ལ་གྲ་སྒྲིག་མཛད་དེ་ཅིག་དང་ཨིན་ནོག། UT་ལ་དྭགས་ཀྱི་རྩལ་ཡངས་ལས་ཁག་གི་ངེས་སྟོན་པ་གཞོན་པ་མོ་ཟེས་ཀུན་བཟང་དང་ཕུཊ་བོལ་ཊིམ་མི་ཁག་ཁུར་པ་གུན་ནི་ཨི་སྐོར་ལ་ཤད་ད་མཛད་དེ་ཨིན་ནོག། Major component कल हम 30th को मना रहे हैं, जिसमें हमने आज कश्मीर से FC1 Kashmir जिसको कहते हैं, उनका टीम को हमने इनवाइट किया है, इनविटेशन दिया है और वो यहाँ आ गए हैं। और कल 30th को 2 बजे हम मैच ऑर्गेनाइज कर रहे हैं, exhibition match team Ladakh और FC1 Kashmir के बीच में। तो हम ये उम्मीद करते हैं कि लोग आएंगे, हमारे ये जो नया इंफ्रास्ट्रक्चर है उसको भी देखेंगे और टीम को मोटिवेट करेंगे और चीयर अप करने के लिए आएंगे। और स्पोर्ट्स डिपार्टमेंट और UT administration का यही मैसेज होगा कि जितना भी हम इंफ्रास्ट्रक्चर हम बना रहे हैं, उसका अच्छे से जिस पर्पस के लिए हम बना रहे हैं उसको यूज़ करें। तो ये इसी इनिशिएटिव का एक ये पार्ट है जो हम कल एक friendly match organise करने जा रहे हैं। ཀར་གིལ་རྫོང་ངི་འདེམས་བསྐོའི་ལས་ཁུངས་སི་ཕྱོགས་ནེ་སྤེ་ཤལ་ས་མ་རི་རི་བི་ཞན་དང་འབྲེལ་ཏེ་དྲཱས་སི་ཌིག་རི་ཀོ་ལེཇ་ནང་མི་མང་གུན་ནི་མིང་ཐོ་འདེམས་བསྐོའི་ཐོའི་ནང་ང་ཆུད་བཅུག་ཅེས་སི་སྐོར་ལ་ཧ་གོ་སྤེལ་ཅེས་སི་སྒྲིག་རིམ་ཞིག་གི་གྲ་སྒྲིག་མཛད་ཏོག། ཨི་ཏུས་སྐུ་ཞབས་གུ་ལམ་ར་སུལ་ལི་སློབ་ཕྲུག་གུན་ལ་འདེམས་བསྐོའི་ཚིར་ཀ་དང་རང་རང་འོས་ཤོག་གུན་སལ་ཅེས་པོ་ཁག་ཅན་ཨིན་ཁན་ནི་སྐོར་ལ་ཤད་མཛད་དེ་ཨིན་ནོག། इसका हम बहुत शुक्रगुजार हैं इन लोगों का कि मतलब इन्होंने हमें अवेयर कराया कि हमें किस तरह वोट देना है, इसके क्या बेनिफिट्स है, क्या कुछ करना होता है, कितने मतलब ནི་པུན་བྷ་རད་སྒྲིག་རིམ་མི་ནང་ལོགས་ཀ་ལེ་ཌའིཊ་ཏེ་གཙོ་གནས་སི་ཀ་སྒམ་ཡུལ་ཐག་རིང་ངི་པྲའི་མ་རི་ནེ་འཛིན་གྲྭ་ལྔ་པ་ཚུགས་པའི་དགེ་རྒན་གུན་ལ་ཇོ་ལི་ཕོ་ནིགས་སི་སྦྱོང་བརྡར་སལ་ལིན་ཡོད་ཁན་བོ་དེ་རིང་དང་ཐོན་ཏེ་ཨིན་ནོག། ཨི་དགེ་རྒན་གུན་ལ་International Professional Trainer ཤེཧ་ནཱዝ་ཇུ་སི་སྦྱོང་བརྡར་སལ་ཏེ་ཨིན་ནོག། མཇུག་བསྡུའི་མཛད་སྒོའི་སྐབས་ཌའིཊ་ཏེ་སློབ་སྤྱི་ཚེ་བརྟན་རྡོ་རྗེ་སྐུ་མགྲོན་གཙོའི་ཚུལ་ལ་ཐུགས་ས་མཛད་དེ་ཨིན་ནོག། ཡང་སྦྱོང་བརྡར་རི་ནང་ཁག་ལེན་ཁན་གུན་ལ་ལག་ཁྱེར་གུན་བགོས་ཏེ་སལ་ཏེ་ཨིན་ནོག། ལ་དྭགས་ནང་ཚོགས་པོ་མོ་དང་གཞོན་ནུ་ཡན་ལག་གི་ཨེག་ཛེ་ཀེ་ཊིབ་འཐུས་མི་གུན་ནེ་དེ་རིང་ཚོགས་པ་ཞིག་ཚོགས་ཏེ་རྫོང་ངི་སྒམ་ཡུལ་སོ་སོའི་ནང་ང་ལ་དྭགས་ནང་པའི་ཚོགས་འདུ་སི་སྐུལ་མ་མཛད་མཁན་ནང་བཞིན་སྐྱིད་སྡུག་གི་རིང་ལ་ལུགས་སྲོལ་ངན་པ་གུན་ལ་བསྒྱུར་བཅོས་ཁྱོང་ཅེས་དང་རང་ངི་སྐད་དང་ཡི་གེ་གུན་མི་ཉམས་གོང་འཕེལ་མཛད་ཅེས་སི་ཐོག་ག་ཐག་བཅད་སལ་ལེན་ཡོད་མཁན་པེ་ཀ་ཐད་པོ་སྔོན་བཅུག་ག་མཛད་དེ་ནོག། ཡང་ནང་ཚོགས་སི་ཕྱོགས་ནེ་ཡོང་ཅེས་ཅན་ནི་དུས་གུན་ནི་ནང་ཨི་ཙོགས་སི་ཕྱག་ལས་གུན་ནི་ཀ་རོགས་འབྲེལ་དང་རྒྱབ་སྐྱོར་མཐར་སྐྱེལ་མཛད་ཅེས་སི་བློ་ཁེལ་སལ་ཏེ་ནོག། ཨིན་ན་དང་པོ་གནས་ཚུལ་ཐོན། ཇུ་ལེ།